ສະບາຍດີຕອນເຊົ້າໆເດີຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງ. ຕື່ນເຊົ້າເຂົ້າສວນອີກແລ້ວ ສອງເຖົ້າພີ່ນ້ອງ ຊິມາຫາຂອງຝາກຂອງຕ້ອນໃຫ້ລູກຊາຍກັບຫຼານສາວຄົນງາມຂ້ອຍຈ້າ. ປ່ານນີ້ເພິ່ນມາເຖິງມຸກດາຫານຫຼືຍັງ? ຍັງບໍ່ທັນເຫັນໂທມາຫາແມ່ເລີຍນ້ອງບອຍ. ແຕ່ທາງນີ້ຊິຕຽມຂອງຝາກຂອງຕ້ອນແລ້ວຈ້າພີ່ນ້ອງ. ນ້ອງຟ້າບອກຢາກກິນເຂົ້າໂພດ ຢາກໄດ້ຖົ່ວໄປຕຳປົກໆ ນ້ອງຟ້າ. ມາພົບມາພໍ້ລຸງພອນຄົນດຳຄືລື ຄືເກົ່າຄືເດີມຈ້າພີ່ນ້ອງ. ຕອນເຊົ້າເຂົ້າສວນ ກະຊິຫາເອົາຖົ່ວ ເຂົ້າໂພດເນາະ ໄປຝາກ. ເພິ່ນມາແລ້ວເພິ່ນກະຊິຮອດມຸກ ແລ້ວເພິ່ນກະຊິກັບຈ້າພີ່ນ້ອງ. ສະບາຍດີພີ່ນ້ອງ. ນ້ອງບອຍຮອດມຸກດາຫານ ເຮັດທຸລະອີ່ຫຍັງຂອງເພິ່ນເສັດລຽບຮ້ອຍ ເພິ່ນກະຊິຕີລົດກັບຈ້າ ເພາະວ່າເພິ່ນຍັງບໍ່ທັນຢາກມາເຮືອນ ເພິ່ນວ່າມັນເສຍເວລາ ເຮົາບໍ່ທັນເມືອເຮືອນເດີແມ່ ເພິ່ນວ່າ. ກະບໍ່ເປັນຫຍັງເນາະພີ່ນ້ອງ ຂໍແຕ່ເດີນທາງປອດໄພ ກະດີໃຈແລ້ວ ປ້າບົວກະໄດ້. ມາກະຍັງວ່າແຫຼະ ບໍ່ມີຫຍັງເຮັດດອກຢູ່ບ້ານເນາະ ຊ່ວງນີ້ ໄປຊ່ອຍນ້າສາວເພິ່ນຕໍ່ໄປເລື້ອຍໆ ແລ້ວກະຊິຫາເບິ່ງອັນຜັກຫົງຜັກຫອມອີ່ຫຍັງນັ້ນແຫຼະພີ່ນ້ອງ ກະຫຼ່ຳກະເລິ່ມຖົ່ວໝູ່ນີ້ລະ ໄປຊ່ອຍງານເຈ້ສີຈ້າ. ໃຫ້ນ້ອງບອຍກະຊິບໍ່ໄດ້ໃຫ້ຫຼາຍດອກ ເພາະວ່າເພິ່ນກະແຄ່ເອົາໄປກິນເນາະພີ່ນ້ອງ ເປັນຂອງຝາກຂອງຕ້ອນໃຫ້ລູກ. ລູກມາທັງທີເນາະພີ່ນ້ອງ ຂອງພໍ່ຂອງແມ່ມີກະຢາກໃຫ້ກິນ. ໂອ້ ອີ່ຫຍັງລະດຳ ອີ່ຫຍັງລະ ຮັດໂຊຍ ຮັດໂຊຍ. ເພິ່ນກະໃຫຍ່ໄວເດ້ນີ້ ຖົ່ວນີ້ພີ່ນ້ອງເອີຍ ຖືວ່າເພິ່ນໃຫຍ່ໄວເດ້. ເມື່ອວານນີ້ລຸງພອນກະເກັບແຫຼະ ລົງມາມື້ນີ້ໃຫຍ່ເບິດອີກລະ ເພິ່ນແຮ່ງໄດ້ນ້ຳເນາະ ນີ້ນະ ອວບໆ ສວຍໆ ງາມໆ ເລີຍຈ້ະ. ເວົ້າໄປນຳເກັບໄປນຳໄດ້ປ້າບົວນະພີ່ນ້ອງ ແກ່ງກ້ອງຢູ່ວືດໆ ຢູ່. ເອົາອີ່ເຖົ້າລົງມາຖ່າຍໄດ້ມື້ນີ້ພີ່ນ້ອງ ໃຊ້ງານອີ່ເຖົ້າກ່ອນເດີມື້ນີ້. ເຖົ້ານັ່ງໜຽວ ຍັງບໍ່ລືມເຖົ້າເດີນີ້ພີ່ນ້ອງນີ້ ຍັງໃຊ້ງານເພິ່ນຢູ່ ສະຫຼັບສັບປ່ຽນກັນໄປພີ່ນ້ອງ. ເກັບເອົາຖົ່ວກ່ອນ. ໂອ້ຍ ມັນໄປທາງໃດໄດ້ລະອັນນີ້ ເຜື່ອປ້ານຳ ເຜື່ອປ້າວອນນຳ ແບ່ງກັນຕຳ ພີ່ສາວຄົນໂຕ. ກະເອົາໃສ່ເຮີ້ຍ ຖ້າມັນງາມ. ໂອ້ຍ ອັນນີ້ມັນພັນແລ້ວນີ້ ນີ້ນີ້ ຫາເລືອກເອົາໜ່ວຍງາມໆ ມັນເຮີ້ຍ ເອົາປົນໃສ່ກັນກະໄດ້ ຖົ່ວອັນນັ້ນນະ ຖົ່ວພຸ່ມນັ້ນ ເທື່ອເພິ່ນຈະຕຳໝາກຖົ່ວປີເນາະ ເອົາໃຫ້ເບິດຫັ້ນແຫຼະ. ຟ້າວອັນເຮັດຈັດການແຕ່ເຊົ້າ ໃຫ້ລຸງພອນລາວລົງໄປຝາກໃສ່ເຮືອແຕ່ເຊົ້າພີ່ນ້ອງ ຝາກໃສ່ເຮືອນ້ອຍ. ນ້ອງບອຍເພິ່ນເສັດທຸລະອັນຢູ່ມຸກດາຫານ ແລ້ວເພິ່ນກະຊິຕີລົດມາອຳເພີຊະນຸມານ ແລ້ວກະຊິມາແວະເອົາຂອງຝາກຈາກແມ່ນີ້ແຫຼະຈ້ະ ຢູ່ເຮືອນແມ່ນ້ອງລິງລິງ. ເຮີ້ຍ ໃນເທິງນີ້ເຈົ້າກາຍໄປຫຍັງເຮີ້ຍ ຊິອວບຖິ້ມເບິດແລ້ວນີ້ ມາເອົາເຮີ້ຍ. ໂອ້ຍ ລຸງພອນລາວບໍ່ເຫັນຖົ່ວພີ່ນ້ອງ ມື້ນີ້ຈົນເຖົ້າເບິດແລ້ວ ມັນພັນເບິດແລ້ວນະ ເຄືອມັນພັນນະ ອັນຄາຍອອກໄດ້ເດີ. ເຖົ້າ ເຖົ້າກະເດັດອອກ. ເຖົ້າແລ້ວ ຖົ່ວອັນນີ້ບໍ່ເປັນຕາ ມັນອວບໄວ ອວບໄວ. ປູກທຽບໃສ່ກັນນີ້ພີ່ນ້ອງ ສອງພັນ ລະຫວ່າງພັນນ້ຳຊີກັບພັນນ້ຳພອງ ບໍ່ສູ້ພັນນ້ຳພອງເດີພີ່ນ້ອງເດີ. ຄວາມງາມ ຄວາມອວບ ຄວາມອັນນັ້ນນະ. ເອົາໜ່ວຍສ່ຳນີ້ບໍ່? ເອີ ເອົາໜ່ວຍພໍດີງາມໆຫັ້ນນະ ເລືອກເອົາຖົ່ວພຸ່ມກະ ຢ້ານເພິ່ນຢາກຕຳຖົ່ວປີຖົ່ວແຫຼ ໃຫ້ແມ່ນ້ອງຟ້າກັບຊຸມປ້າຫັ້ນແຫຼະ. ນີ້ ຊຸມມັນງາມໆກໍມີຢູ່ນະ. ວ່າຊິຊວນລຸງພອນເກັບຖົ່ວອັນນີ້ ຖົ່ວພຸ່ມທີ່ເພິ່ນແກ່ແລ້ວນີ້ ເອົາຂຶ້ນໄປໄວ້ ເອົາໃນເພິ່ນ ພີ່ນ້ອງ ໄປແກະເອົາໃນເພິ່ນ. ແຕ່ ຖົ່ວປີ ຄືຊິບໍ່ທັນໄດ້ເກັບດອກ ເພາະວ່າຫຼາຍແນວຢາກເຮັດແຕ່ມື້ນີ້ ຫຼາຍແນວຢາກເຮັດຂະໜາດ. ແລ້ວລຸງພອນລາວລົງໄປສົ່ງອັນຂອງກິນໃຫ້ລູກຊາຍລາວຢູ່ທ່າເຮືອແລ້ວ ຂຶ້ນມາກໍຊິໄດ້ໄປສ່ອງເບິ່ງຢູ່ບ້ານເຈ້ສີພີ່ນ້ອງ. ໄປຊ່ອຍ ໄປສ່ອງເບິ່ງເພິ່ນ ຕຽມການຕຽມງານຊ່ອຍເພິ່ນພີ່ນ້ອງ. ແຕ່ຊຸມເພິ່ນກໍເຮັດກັນຕັ້ງແຕ່ມື້ວານນີ້ລະ ແຕ່ປ້າບົວກໍບໍ່ໄດ້ໄປ. ເຂົາເຈົ້າສະຫຼອງທາງເພາະ ປ້າບົວບໍ່ໄດ້ໄປມື້ວານພີ່ນ້ອງ. ບໍ່ໄດ້ໄປເນາະ ບໍ່ໄດ້ໄປ. ໂອ້ຍ ໝາກຖົ່ວນີ້ກັບເບິ່ງນີ້ ງາມນະພີ່ນ້ອງ ເບິ່ງນີ້. ໂອ້ ມາ ຂໍອະນຸຍາດເກັບຖົ່ວຊ່ອຍລຸງພອນກ່ອນພີ່ນ້ອງ ມັນຊິໄດ້ເກັບສອງມືໄວໆເນາະ. ໃຫ້ລຸງພອນລາວຕັດກະຫຼ່ຳພ້ອມ. ອອນຊອນພີ່ນ້ອງ ເພິ່ນໄດ້ນ້ຳແຮງມື້ນີ້ກະຫຼ່ຳ. ຕັດເອົາກະຫຼ່ຳໄປຝາກ. ນີ້ນະ ກິນນະເຮີ້ຍ. ນະ ເຫັນບໍ່ ມັນແກ່ແລ້ວເດ້. ຕັດຂຶ້ນມາຊະກ່ອນ ແລ້ວຈັ່ງຊ້ອມ. ຕັດເອົາ ຕຳປູລະຫົວ. ເອີ ໂອ້ ຂ້ອຍວ່າຈະປູກບໍ່ຫຼາຍແລ້ວ ຂ້ອຍຊິປູກເຂົ້າກັບຖົ່ວດິນນະພໍນະ. ຕັດເອົາໂລດເຮີ້ຍ. ເອີ ເອົາຫົວໃຫຍ່ນີ້ເນາະ. ແໜ້ນກະຫຼ່ຳນະປ້າເອີຍ. ແໜ້ນລີຫຼໍນະກະຫຼ່ຳນະ. ປະທີດອາຫານເສີມແດ່ບັດນີ້ນະ ຈັກອີຫຍັງອີຫຍ້າລົງນຳມຸງດຽວນະ. ປຸ້ນເບິ່ງແດ່ຫົວໜຶ່ງ. ໂອ້ຍ ພີ່ນ້ອງເອີຍ ເອົາຂຶ້ນໄປອັນວາງອັນແຈກເອື້ອຍນາງນີ້ ອັນເຂົ້າຜ່າເນາະ ຂາວແໜ້ນ ຫວານຂະໜາດ ປາວອນກອບຫວານຂະໜາດ ກະຫຼ່ຳນະ ບໍ່ໄດ້ຄືຂອງຜູ້ອື່ນນະ ຫວານອີ່ຫຼີ. ປະທີດອາຫານເສີມ ມັນຫວານ ມັນກອບ ຫຍ້ຳແຕກປົວເປຍປົວເປຍ. ໄປ ພໍແລ້ວ ມັນຊິໜັກ ມັນຊິອັນນັ້ນ ເພື່ອເຂົ້າໂພດອີກ ໝາກຖົ່ວອີກ. ຍັງຊິໄປເອົາເຂົ້າໂພດອີກເດ້ນີ້. ເອົາ ກໍເອົາແນວລະໜ້ອຍຫັ້ນແຫຼະເຮີ້ຍ. ຢ່າງລະໜ້ອຍໃສ່ກັນ ເຂົ້າສານນຳ. ໄປ ມັນຊິສວຍ ມັນຊິບໍ່ທັນເຮືອ ໄປ. ບໍ່ໄດ້ໄປເຮັດງານບໍ່? ພູນຜັກຕັງຊາຍ ຂຶ້ນຊາຍນະ. ເພິ່ນອວດພີ່ນ້ອງ ລຸງພອນລາວອວດເຄື່ອງປູກໃຫ້ປ້າລາວເບິ່ງ. ປ້າພັດປ້າຄົນມັກປູກເນາະ ເຫັນແລ້ວຮ້ອງໂຮຢູ່. ເບິ່ງແມ່ມະເຂືອນ້ອຍ ເຂືອແຫຼ່ເດ້. ໂອ້ຍ ກໍຫອມປ້ອມ ມາກິນນຳບໍ່ທັນ. ມື້ນີ້ແຫຼະຊິຕັດແລ້ວເດ້ນີ້ ຊິຕັດອັນ ໄປອັນໃຫ້ເຈຊີ ຜັກຫອມ. ເອີ ຖອນແມ່ ຜັກຫອມປ້ອມເວີຍ. ຜັກຫອມປ້ອມກໍຢາກໄດ້. ເອີ ເອີ ມັນແກ້ວກໍເລີ່ມເປັນຫົວແລ້ວໄດ໋. ຖອນເອົາ. ເອົາ ສະບາຍແລ້ວປ້າ. ເອີ ນຳນັ້ນແລ້ວ ຈັດເອົາຂອງໄປຝາກກ່ອນ ແລ້ວບໍ່ທັນເຮືອ. ຊິໄດ້ເກັບມະເຂືອອີກມື້ນີ້ ເກັບມະເຂືອມ່ວງ. ໂອ້ ໃຫຍ່ໄວເດ້ພີ່ນ້ອງເອີຍ ເຂືອມ່ວງກໍໄດ້. ເພິ່ນໄດ້ນ້ຳເນາະ. ຊ້ອມແລ້ວກະລ່ຳ ຊ້ອມ ຊ້ອມ ຊ້ອມ. ຖອນເອົາຜັກຫອມໃຫ້ປ້າກ່ອນ. ໂອ້ຍ ຜັກຫອມກໍໄດ້. ເບິ່ງ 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 ຖອນເອົາຈັ່ງໃດລະເຮີ້ຍ. ວ່າມື້ນີ້ວ່າຊິຫວ່ານອີກ ມື້ແລງກໍ ມື້ແວງ ມື້ແລງ ມື້ແວງ ເພິ່ນວ່າ ປາກປະບົວນີ້ພີ່ນ້ອງເອີຍ ໄປທົ່ວທີບທົ່ວແດນແລ້ວ ເວົ້ານະ ຕຳໜ້າຕຳຫຼັງ. ມື້ແລງຈັ່ງຊິມາສັບດິນຫວ່ານຕໍ່ອີກ ຜັກຫອມນີ້ ເອົາໄວ້ໃສ່ກ໋ວຍຕຽວປະບົວ ເພາະວ່າ ຮະ ເອີ ລິອອກຈົບດີ ໃຫ້ມັນອັນນັ້ນ ເອົາຕັ້ງແຕ່ແກ່ນໆມັນໄປໂລດ ມັນຈັ່ງບໍ່ໜັກ. ໂອ້ ຈັ່ງບໍ່ໜັກເພິ່ນ ມັນຈັ່ງບໍ່ອັນນັ້ນ. ເອົາແຕ່ຄຸນນະພາບໄປໂລດເຖົ້າ ເອົາແຕ່ເນັ້ນໆໆໆໄປໂລດໃຫ້ລູກເຮົານະ ເນາະພີ່ນ້ອງ. ຂອງຝາກຂອງຕ້ອນ ບັດນ້ອງພ້ານັ້ນນາ ຖາມ ໄດ້ອີ່ຫຍັງມາຝາກປ້າ ເພາະວ່າໂຊກ້ວຍໜ່ວຍໜຶ່ງ ພີ່ນ້ອງເອີຍ ມື້ຄືວານ ຫົວຈົນນ້ອງບອຍຫົວຂວັນນ້ອງສາວເພິ່ນ. ປ້າຖາມວ່າໄດ້ອີ່ຫຍັງຈາກ ກທມ ນະ ມາຝາກປ້ານະ ໂຊກ້ວຍໜ່ວຍໜຶ່ງ ນີ້ ນີ້ບົວນີ້ ວ່າຊັ້ນ. ອ່ະ ພໍແຫຼະ ມັນຊິອັນນັ້ນພີ່ນ້ອງ ມັນຊິເນົ່າເບິດ ເພິ່ນເອົາໄປກິນບໍ່ທັນກັບປ້າ ເພິ່ນຊິໄປໄວ້ກິນໃນເຮືອນໃນຊານເພິ່ນ. ໄປລ້າງກ່ອນເນາະ ປ້າບົວຊິເອົາໄປລ້າງກ່ອນ. ບໍ່ລ້າງແລ້ວ ຕັດຮາກອອກແລ້ວ ມັດໄວ້ໂລດເນາະ ມັນຊິເນົ່າເນາະເຮີ້ຍ ລ້າງເນາະ. ບໍ່ໄດ້ລ້າງເດ້ ລາວບໍ່ໃຫ້ລ້າງ. ໂອ້ຍ ພີ່ນ້ອງເອີຍ ຟ້າວ ຟ້າວກະຊ່ວຍ ແຕ່ງເອົາຜັກກ່ອນ ແຕ່ງເອົາຜັກຫອມກ່ອນພີ່ນ້ອງ. ເອື້ອຍໃຫຍ່ກໍຢາກເຫັນຜັກຫອມງາມ ກໍຢາກໄດ້ຜັກຫອມ ເພື່ອຮອດກຸງເທບມັນຊິບໍ່ຍຸບເບິດບໍ່ພີ່ນ້ອງ. ເອົາຫຍັງຫໍ່ລະບາດນີ້ ຫອມນີ້ ກໍບໍ່ເປັນຫຍັງດອກເນາະ. ລົດອັນພໍ່ນ້ອງຟ້າ ເພິ່ນພານ້ອງບອຍມາທຸລະເພິ່ນນະ ມື້ແລງຕອນແລງໆ ເພິ່ນກໍຕີລົດກັບແລ້ວ. ຈັດຕຽມເອົາຂອງຝາກຂອງຕ້ອນນີ້ແຫຼະພີ່ນ້ອງ ພີ່ນ້ອງນະ ຢູ່ໄກກັນ ແລະຍາມອັນ ອັນນີ້ກໍຢາກໃຫ້ໄດ້ກິນ ອັນໃດກໍໄດ້ ປ້າບົວນະ ຮອດຍາມໜໍ່ໄມ້ກໍຫາໜໍ່ໄມ້ໄວ້ ຫາໜໍ່ໄມ້ໄວ້ ແລ້ວກໍໃສ່ຕູ້ໄວ້ ຍາມພີ່ຍາມນ້ອງມາແນວນີ້ ແລ້ວກໍເອົາໃຫ້ພີ່ນ້ອງ. ເບິດແລ້ວເດ້ ໜໍ່ໄມ້ທີ່ປ້າບົວກັບລຸງພອນຫາຕອນໜ້າຝົນນະ ອັດໃສ່ຕູ້ໄວ້ 20-30 ຖົງນະ ລຽບຮ້ອຍແລ້ວຈ້າ. ຍາມພີ່ນ້ອງມາແນວນີ້ແຫຼະ ນ້ອງຊາຍຫຼ້າຜູ້ຢູ່ອັນປາກເຊນະຄືກັນ ບໍ່ມີໜໍ່ໄມ້ ໜໍ່ໄມ້ບ້ານເຮົານີ້ເດ້ ໜໍ່ໄມ້ບ້ານປ້າບົວນີ້ ໜໍ່ໄມ້ໄຜ່ນາມນີ້ນະ ບ້ານເພິ່ນມີແຕ່ໜໍ່ໄມ້ອັນເຂົາເຈົ້າປູກຂາຍນັ້ນເດ້ພີ່ນ້ອງ. ນ້ອງຊາຍຫຼ້າຢູ່ປາກເຊກະ ຄັນມາບ້ານແລ້ວເອົາໜໍ່ໄມ້ຖົງນັ້ນ ເອົາໄປກິນ ສັ່ງໃຫ້ເອື້ອຍຫາໄວ້ໃຫ້ໂລດແຫຼະ ປ້າບົວຫາໄວ້ໃຫ້ສູ່ປີ ໜໍ່ໄມ້ໜໍ່ແມງອີ່ຫຍັງນະ ຮອດຍາມມາແລ້ວກໍຫາໄວ້ ປ້າບົວ ຍາມມາແນວນີ້ແລ້ວກໍໃຜມາແລ້ວກໍເອົາ. ມື້ກີ້ກໍແມ່ນ້ອງຟ້າເຂົາອັນນີ້ມາກໍເອົາໄປກ້ຽງ ໜໍ່ໄມ້ເຫັດລຽບຮ້ອຍພີ່ນ້ອງ ທີ່ປ້າບົວຕຽມໄວ້ນະ ກໍເປັນຂອງຝາກຂອງຕ້ອນບ້ານເຮົາເນາະ ໃຫ້ພີ່ໃຫ້ນ້ອງ ກໍຊິປະມານນີ້ແຫຼະ ອາຫານທີ່ແບບວ່າເຄີຍກິນແຕ່ຍັງເລັກຍັງນ້ອຍກໍຢາກໄດ້ ໄປຢູ່ແນວນັ້ນກໍໄດ້ ພີ່ນ້ອງກໍໄດ້ ຄືປ້າບົວແຕ່ກີ້ຫັ້ນແຫຼະ. ປ້າບົວກໍແຕ່ກີ້ກໍຢູ່ໄທນະ ກະເຫັນເຫັດເຜິ້ງເຫັດຕັບເຕົ່າຫັ້ນເດ້ພີ່ນ້ອງ ແຕ່ກີ້ນະ ຢູ່ທຳງານຢູ່ໄທນະ ໂອ້ຍ ຢາກນະຈົນຝັນ ຢາກກິນເຫັດນະ. ເກັບເຂົ້າໂພດບາດນີ້ ສວຍລະ. ເອົາຊ່ຳນີ້ແຫຼະພີ່ນ້ອງ ຜັກຫອມ ເພາະວ່າປ້າເພິ່ນວ່າເອົາບໍ່ຫຼາຍ ຢ້ານມັນເນົ່າຖິ້ມ ຢ້ານກິນບໍ່ທັນເນາະ. ເອົາຫຼາຍອັນຫຼາຍແນວ ທັງກະຫຼ່ຳ ເຂົ້າໂພດ ຖົ່ວ ແລ້ວກໍຊິມີເຂົ້າສານອີກນະ. ລຸງພອນຊິແກ່ລົງໄປທ່າເຮືອນີ້ ບໍ່ແມ່ນໃກ້ໆ ມັນຊິໜັກເນາະ ມັນຊິຫຼາຍອັນຫຼາຍແນວ. ໄປພີ່ນ້ອງ ໄປເກັບເຂົ້າໂພດຕໍ່ຈ້າ. ສວຍແລ້ວໄດ໋ນີ້ ມົວແຕ່ເວົ້າໂທລະສັບກັບອັນ ພີ່ສາວຄົນໂຕທີ່ຢູ່ກຸງເທບນະພີ່ນ້ອງ. ສວຍແລ້ວ ສວຍແລ້ວ ມົວແຕ່ໂມ້ ມົວແຕ່ຄຸຍກັນ. ເບິ່ງເອົາເຮີ້ຍ ເບິ່ງເອົາຊຸມນັ້ນແລ້ວ ມັນໄດ້ແລ້ວບໍ່? ແກະເບິ່ງໃນມັນແຫຼະ. ເອົາ ເຊັກເອົາ ເຊັກເອົາ. ອຸ້ຍ ງາມເດ້ເນາະ ໂຕງົວເຫັດນະພີ່ນ້ອງ. ໄດ້ເບິດຄູ່ອັນລະ ຫັກເອົາໂລດເຮີ້ຍ ຫັກເອົາເບິດນະ. ແຕ່ຕ້ອນ ບໍ່ແມ່ນຕ້ອນແຕ່ນ້ອງບອຍແຫຼະ ເບິດສູ່ຄົນຫັ້ນແຫຼະ ພີ່ນ້ອງທີ່ຢູ່ໃນຫັ້ນ ໃຫ້ໄດ້ກິນກັນຖ້ວໜ້າໂລດ. ກໍຫຼາຍຄົນຢູ່ໃດ໋ພີ່ນ້ອງ. ພີ່ສາວ ພີ່ເຂີຍລິງລິງກໍຢູ່ຫັ້ນ ກະນ້ອງຊາຍປ້າບົວອີກຄົນໜຶ່ງກະຢູ່ຫັ້ນ ມີນ້ອງຊາຍປ້າບົວຢູ່ອີກໄດ໋ຄົນໜຶ່ງຢູ່ຫັ້ນພີ່ນ້ອງ. ປ້າບົວມີນ້ອງສາມຄົນ ນ້ອງຊາຍສອງ ນ້ອງສາວໜຶ່ງ ປ້າບົວນະ. ເອີຍ ລຸງພອນນວນເລີຍ ແນ່ ກາຍໄປຍັງແຄ່ໂຕນີ້ເຖົ້າ ນີ້ ໂຕນອນເກເດຢູ່ນະ ບໍ່ເຫັນບໍ? ນີ້ເດ້ໂຕໜຶ່ງເດ້ນີ້. ປ້າບົວຫັກບໍ່ໄດ້ດອກ ມັນຊິສັ່ນໂດຍໆເດ້. ຂຶ້ນໄປຊອມເປືອກມັນ ພຸ້ນ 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 ຕົ້ນພຸ້ນ ພຸ້ນ ຕອນນັ້ນຫັ້ນແຫຼະນະ. ໄດ້ແລ້ວບໍ່? ມາ ເຂົ້າໂພດນີ້ມັນຕ້ອງອັນ ຫຼາຍມື້ບໍ່ໄດ້ ອອກບໍ່? ມັນຢູ່ຫຼາຍມື້ບໍ່ໄດ້ ມັນບໍ່ແຊບ. ນີ້ເດ້ ນີ້ຕົ້ນນີ້ ນີ້. ໂພດມັນຕ້ອງກິນວັນຕໍ່ວັນ. ປູນ ຮ່ອງສຸດທ້າຍພຸ້ນ ມັນຫັກນະ. ໄດ້ເບິດແລ້ວ ກໍມີແຕ່ມື້ນີ້ເດ້ ມື້ນີ້ກໍເຂົາເຈົ້າວ່າຊິມາເບິ່ງເອົາຢູ່ ແຕ່ບໍ່ຮູ້ວ່າຊິເອົາໜ້ອຍເອົາຫຼາຍສ່ຳໃດ. ຈັ່ງວ່າໃຫ້ລຸງພອນຟ້າວລົງໄປອັນນີ້ພີ່ນ້ອງ ລົງໄປຝາກຂອງໃຫ້ລູກກ່ອນ ລົງໄປຝາກສະບຽງອາຫານໃຫ້ລູກຊາຍກ່ອນ. ພໍບໍ່? ໂດຍ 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 ພໍແລ້ວ ພໍແລ້ວ ມັນຊິໜັກເນາະ. ອັນນີ້ມັນກະ ອັນນັ້ນມັນພໍ 20 ໜ່ວຍແລ້ວບໍ່ຫະ 20 ຝັກແລ້ວບໍ່ຫະ? 30. ຍັງຊິກະຫຼ່ຳອີກ ຖົ່ວອີກ ເຂົ້າສານອີກພີ່ນ້ອງ. ວ່າມັນເຕັມກະສອບບັກໃຫຍ່ພຸ້ນບໍ ສອງສອບພຸ້ນແຫຼະ ທັງເຂົ້າສານ. ເຮັດສອບຂອດ ໄປ ມາ ຂ້ອຍຊິອັນ ເອົາ ເບິ່ງພວກຂອງຝາກຂອງຕ້ອນ. ໄປ ພີ່ນ້ອງ ຂຶ້ນໄປຈັດແຕ່ງເບິ່ງ ໃຫ້ລຸງພອນຟ້າວແລ່ນລົງໄປຝາກຢູ່ທ່າເຮືອ. ທ່າເຮືອ ທ່າເຮືອຄອງເຕີຍ ທ່າເຮືອຄອງເຕີຍ. ເຈົ້າຊິໄປທ່າເຮືອຫຍັງກໍເລື່ອງຂອງເຈົ້າເລີຍເນາະພີ່ນ້ອງ. ໂອ້ຍ ວ່າແຕ່ໄປຝາກໃຫ້ຮອດລູກ ໄປຮອດໄປເຖິງລູກຊາຍ. ໄປທີ່ທ່າເຮືອຄອງເຕີຍ ຈັງຫວັດສະໝຸດສາຄອນ. ດຽວຍ່າງວຶບໆເນາະພີ່ນ້ອງ. ໂອ້ຍ ປ້າບົວກໍໄດ້ ເອົາຈັດ ລຸງພອນຈັດ ໂອ້ ແລ້ວກໍໃສ່ກະສອບອີກທີໜຶ່ງບໍ? ຈັ່ງຖືງ່າຍເນາະ. ຢ້ານເປັນຢາງຂາດ ຂາດຖົ່ວ ຖົ່ວຝັກຍາວນະ ບໍ່ ອັນນັ້ນເດີ ເອົາແຕ່ຖົ່ວອັນນີ້ໄປ. ຮະ? ຖົ່ວຝັກຍາວນະ ເອົາໄວ້ໄປອັນ ໃຫ້ອັນເຮັດໝ້ຽງເຂົ້າປຸ້ນຫັ້ນ ບ້ານເຈຊີ ເອົາແຕ່ຖົ່ວອັນນີ້. ເອົາ ຖົ່ວມັນຍັງຫຼາຍຢູ່ໃນຕູ້. ມັນຊິພໍງານທາງງານ. ຮະ? ກໍມື້ອື່ນກໍເກັບອີກ ເກັບເປັນ ມື້ນີ້ ມື້ອື່ນເຂົາເຈົ້າກໍກິນກັນແລ້ວຈ້າ ພໍ່ໃຫຍ່ພອນ. ໃສ່ນີ້ແຫຼະຖົ່ວ. ໃສ່ລົງໄປ ມັດກ່ອນ ບໍ່ມັດກໍໄດ້ ເອົາ. ເສັດອີກກໍຊິໂທຫາເຈຈີແລ້ວພີ່ນ້ອງ ໃຫ້ເພິ່ນລົງມາເບິ່ງເອົາຜັກເອົາຫຍັງ. ລົງມາເບິ່ງ ລົງມາເລືອກເອົາໂລດເນາະ ຊີ້ເອົາເລີຍ ຈະເອົາຫົວໃດຫົວໃດ ປະມານນັ້ນເນາະ. ລຸງພອນມາກໍຈັ່ງຊິອັນນະ ເຮັດໄປ ຕອນກາງເວັນເພິ່ນເຮັດຫຍັງກັນແດ່ ຫຼືມາກັບຜູ້ແລະ ລຸງພອນລາວຂຶ້ນໄປຄົວອັນ ເຮັດຢູ່ຄົວກິນນຳເພິ່ນ. ຂອງຝາກຂອງຕ້ອນ. ອ້າວ ຜັກອັນນີ້ເດ້ຊະເຮີ້ຍ ເຮີ້ຍ ເອົາຖົງນ້ອຍມາໃສ່ຜັກອັນຫອມປ້ອມແດ່ເດີນີ້. ເຂົ້ານະ ເອົາຂອດລຸ່ມນະ ເອົາເບິດນະໂລດ ເອົາຂອດດຽວຫັ້ນແລ້ວ ເພາະວ່າມັນອັນນັ້ນ ຜູ້ເຖົ້າອີກ ຂັບເຮືອນະ ກໍພີ່ນ້ອງ ຈັກເພິ່ນຊິຍົກໄດ້ຈັກສ່ຳໃດ ຍົກຂອງອອກແຕ່ເຮືອກໍໄດ້ ໂທຕິດຕໍ່ພໍ່ລິງລິງກໍບໍ່ທັນໄດ້ ແຕ່ຊິຝາກໄປກ່ອນ ຢ້ານບໍ່ທັນການ. ມັດລົງແຈບໆ ເຮີ້ຍ ມັດລົງແຈບໆ ແລ້ວປ້ອນໃສ່ຖົງໝາກຖົ່ວນະ. ກໍມັດໃໝ່. ອັດແໜ້ນໂດຍຂອງຝາກ. ຽມເອົາ ເຖົ້າພອນຕຽມເອົາຂອງຝາກລູກຊາຍເຈົ້າ. ໂອ້ຍ ເຂົ້າສານອີກ ເບິ່ງ ເຊັກກະສອບເບິ່ງແດ່ເດີ ເຂົ້າສານເຈົ້ານະ ຢ້ານສອບມັນຂາດມັນຮົ່ວ. ແຕ່ວ່າມື້ນີ້ຕື່ນມາອາກາດແຈ່ມເລີຍເດ້ພີ່ນ້ອງ ແດດອອກແຕ່ເຊົ້າເລີຍ. ດູເບິ່ງ ນີ້ ວຽກປ້າບົວຍັງຢູ່ນີ້ ເສັດນີ້ນະ ປ້າບົວກໍຊິກວາດໃບໄມ້ແລ້ວນີ້ ເປີດຮ້ານກວາດໃບໄມ້. ລະດູໃບໄມ້ລ່ວງເນາະ ຈະປະມານນີ້. ຕື່ນມາກໍໄດ້ ຕື່ນມາກໍມີແນວຕ້ອງເຮັດຕ້ອງທຳ. ກໍມາບຸກມາດັນສອງຄົນນີ້ເຮົານີ້ລະ ເຖົ້າເອີຍເນາະ. ອັນນີ້ເຂົ້າສານພີ່ນ້ອງນີ້ ເຂົ້າສານຊິໄປໃຫ້ພີ່ສາວ. ສ່ວນນ້ອງບອຍເພິ່ນວ່າເພິ່ນບໍ່ເອົາຈ້ະ ເພິ່ນກິນເຂົ້າເຈົ້າ ເພິ່ນບໍ່ມີເວລາໜຶ້ງເຂົ້າໜຽວກິນ ເພິ່ນວ່າ ບໍ່ເອົາກໍໄດ້ ເອົາໄປໃຫ້ແຕ່ປ້າໃຫຍ່ກໍພໍ ວ່າຊັ້ນ. ໂອ້ ໂອ້ ເຂົ້າສານ ໃຫ້ນ້ອຍມາເອົາເຂົ້າໃຫ້ມາຫຳຍົກ ໂທບອກລາວແຫຼະ. ຍົກກໍຍົກສອບໃດ? ໜ້າ ມາ ອຳລາພາຈາກແລ້ວຈ້າພີ່ນ້ອງ. ພົບພໍ້ປ້າບົວ ແລະ ລຸງພອນໃນຄລິບໜ້າເດີຈ້ະ. ລຸງພອນລາວກໍຊິຕຽມເຂົ້າຂອງລົງໄປສົ່ງໃສ່ເຮືອນ້ອຍແລ້ວຈ້ະ. ອຳລາພາຈາກແລ້ວ ພົບກັນຄລິບໜ້າຈ້ະ. ບາຍບາຍລຸງພອນ. ສະບາຍດີພີ່ນ້ອງ. ໂດຍ ໄປ. ຈວດ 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 ເຈົ້າຊິໃສ່ແນວໃດອັນນັ້ນນະ? ຕັ້ງເທີນໃສ່ກັນໂລດບໍ່? ຕັ້ງເທີນໃສ່ກັນໂລດແຫຼະເນາະ. ໂອ້ ແນມເຫັນໃບໄມ້ເລີຍ ເມື່ອຍແຂນຖ້າໂລດພີ່ນ້ອງເອີຍ. ກວ່າຈະກວາດເສັດ ເບິ່ງແດ່ບໍ່. ໂອ້ຍ ລອຍພະຫະໄທທ່ານ ດຽວເພິ່ນກໍຫຼົ່ນເບິດແລ້ວລະເນາະ. ດູພະຍາກອນອາກາດວ່າພາຍຸຊິເຂົ້າອີກແລ້ວ 3 4 5 6 ວັນທີ 3 4 5 6 ຈະມີພາຍຸເຂົ້າອີກແລ້ວ ເຂດບ້ານປ້າບົວ. ອຳລາພາຈາກແລ້ວຈ້າພີ່ນ້ອງ ປ້າບົວກໍໂມ້ຍືດໂມ້ຍາວ. ພົບພໍ້ປ້າບົວຄລິບໜ້າຈ້າ. ຂອບຄຸນທຸກກຳລັງໃຈເດີພີ່ນ້ອງເດີ. ຂອບຄຸນທຸກການຕິດຕາມ ຂອບຄຸນທຸກຄອມເມັນທີ່ເມັ້ນເຂົ້າມາເວົ້າ ເຂົ້າມາຄຸຍກັບປ້າບົວ ເປັນກຳລັງໃຈໃຫ້ປ້າບົວເຮັດຄລິບຈ້າ. ໄປລະຈ້າ ຂອບຄຸນມາກໆ ສະບາຍດີ.